ཀེན་དྲི་ལས་བརྒྱུད་དེ་ལ་དྭགས་སི་ནང་མི་ཚེ་ཡི་སྒྲིག་རིམ་གཟིགས་མཁན་ཚང་མ་ལ་ཇུ་ལེ་དང་ཏེ་ནེ་དེ་རིང་སྒྲིག་རིམ་མི་ནང་ཡང་ལན་ཅིག་གི་དགའ་བསུ་ཞུ་ཡིན། ག་ཟུག་ང་ཏི་ལ་དྭགས་སི་ཤེས་རིག་ལམ་ལུགས་སྲོལ་སྐད་ཡིག་ཡང་ཏེ་ནང་ནེ་ཡང་ཏེ་ནེ་ང་ཏང་ལ་དྭགས་སི་ཆས་གོས་པོ་ང་ཏང་ཤེས་རིག་གི་ཁག་མ་ཆེན་མོ་ཞིག་ཡིན། ཡང་ཨིན་ན་ཆས་གོས་གུན་ང་ཏང་དུས་སྟོན་དགའ་སྟོན་མན་པ་ང་ཏང་ཞག་དང་ངི་མི་ཚེ་ནང་ཁུ་བ་ཏེ་ནེ་ང་ཏང་འི་ཆས་གོས་གུན་གོན་ན་ན། ཏེ་ནེ་ངའི་བསམ་མ་རག་ང་ཏང་ལ་དྭགས་སི་ཤེས་རིག་ནང་ཏེ་ནེ་འི་བོ་ཤེས་རིག་སྲུང་སྐྱོབ་པའི་ཁ་ཏེ་ནེ་ཁག་མ་ཆེན་མོ་ཞིག་ཨིན་ནོག་བསམ་མ་རག། ཏེ་ནེ་དེ་རིང་སྒྲིག་རིམ་མི་ནང་ཨིན་ན་དང་འབྲེལ་ཏེ་ཏེ་ནེ་ཆས་གོས་རྩེ་མ་མཛད་མཁན་ཁོང་སྐུ་ཞབས་བསོད་ནམས་རིན་ཆེན་ལ་སྐྱོད་ཞུས་ཏེ་ཡོད། ཚང་མའི་སང་སྔོན་ལ་ད་ག་ལེ་དེ་རིང་སྒྲིག་རིམ་མི་ནང་དགའ་བསུ་ཞུ་ཡིན། ཇུ་ལེ། ཐུགས་རྗེ་ཆེ་འཇིགས་མེད་ལེ། ག་བོ་དང་ས་ཅེས་པ། ག་ས་ཇུ་ལེ། ཏེ་ནེ་ག་ཟུག་ཉེ་རང་ཏེ་ནེ་ཡང་དང་དེ་རིང་ང་ཏང་ཏེ་ནེ་ཡང་ཆས་གོས་རྩེ་མ་མཛད་ད་དོང་ལེ་ཞུ། ག་ས། ད་ཨིན་ན་ཆས་གོས་རྩེམ་ཅེས་པའི་ནང་ཁུ་བ་ཏེ་ནེ་ཉེ་རང་གོ་མ་རང་འདོད་པ་ག་ཟུག་ཤ་ཡོངས་ག་ས་ལེ། སྤྲོ་བ་ག་ཟུག་ཤ་ཡོངས་ག་ས། ད་ཨིན་ན་ང་ཆུང་ཙ་ནེ་མ་ཨིན་ཊ་རེསྚ་ཡོད་པིན་ད་ཞུ། ང་ཏང་ཨེ་ཟེ་ཧོ་བི་ད་སུ་ཚང་མ་ལ་འདོད་པ་ཞིག་ཡོང་ནོག་པ་ཞུ་ལ་ཟེར་ན། ཏེ་ནེ་ང་འི་རྩེམ་པོ་ཏེ་ནེ་ཏེ་ན་ཙོགས་ལ་མི་རིགས་ཏེ་ནེ་ཡ་ཌྲ་མའི་ནང་ལ་ཅོ་ཅེས་རི་མོ་འབྲི་ཅེས་སྣ་ཁ་ཅིག་ནང་ང་མ་ཨིན་ཊ་རེསྚ་ཡོད་པིན་ད་ཞུ། ག་ས། ཏེ་ནེ་ཀལ་ཅར་ཨེ་ཀ་ཌེ་མི་ཕྱོགས་ན་ཨ་ཟུག་ཤིག་ཡོང་ཅེན་ཡ་ལེ་ཀམ་པི་ཊི་ཤན་ཊུ་རེ། ཏེ་ཟ་ན་ང་ལག་ཁྱེར་བན་ཅིག་ཐོབ་པིན་ཡ་ལེ་ཨིན་ན་ཚང་ཀེ་ན། ག་ས་ག་ས། ད་ཏེ་ནང་ན་འི་རྩེམ་པོའི་འདོད་པ་བོ་ང་ད་འི་བོ་མ་སྐྱིད་པོ་ཞིག་ཚོར་ཡ་ཞུ། ག་ས་སྐྱིད་ལེ། ཅི་ཡ་ཟེར་ན་ང་ཏང་མི་ཞིག་ཨིན་པ་ན་ཕར་ལ་ཁོ་གོས་ལག་ཅིག་སུ་ཞིག་རོགས་སང་། ཏེ་ནེ་མི་ཆེན་མོ་ཆུང་ན་ཤེས་ཤེས་ཏེ་ནེ་ག་ཟུག་ཞིག་ཨིན་ན་ང་ཏང་ཆེན་མོ་སང་ཆེན་མོ་ཆུང་ན་སང་ཆུང་ཚང་མ་ན་ཉམ་པོ་ང་ཏང་འབྲེལ་མ་ན་བཟང་པོ་ཞིག་ལུས་འདུག་ག་ལེ། ག་ས་སྐྱིད་ལེ། ཏེ་ནེ་ང་ཏང་རང་ག་ཟུག་གོས་ལག་ཅིག་གོན་ནན་བསམ་ནང་། ད་ཆུང་ཙ་ན་ང་གོས་ལག་རྡེ་མོ་རེ་གོན་ནན་བསམ་མཁན་ཅིག་ཡོད་པིན་ཡ་ལེ། ག་ས། ཏེ་ཟ་ནེ་མ་ན་ཨིན་ན་བོ་ང་རྡེ་མོ་ཚོར་ཡ་ལེ། ཏེ་ནེ་འི་བོ་ད་ཧོ་བི་ཚང་ཀེ་ནང་ན་འི་བོ་མི་ཚེ་རོགས་ཙོགས་ལ་བོར་ན་རྡེ་ཡ་ཆོག་ག་ས། མ་ཏན་ཏན་མོ་ལ་ཛ་ག་ཟུག་ང་ཏང་ཏེ་ནེ་འདོད་པ་ནང་བཞིན་ཏེ་ནེ་ཏེ་བོའི་ཀ་ལག་ལེན་མཛད་ད་ན་ཏེ་ནེ་ང་ཏང་མཐར་སྐྱེལ་རྒྱུ་རེ་དོང་ལེ་ཞུ། ད་ཨིན་ན་ཆས་གོས་རྩེམ་ཅེས་པའི་ནང་ཁུ་བ་ཏེ་ནེ་ཉེ་རང་སྦྱོང་བརྡར་གུན་གང་རེ་ལེན་པིན་ག་ས་ལེ། ད་སྦྱོང་བརྡར་ཨིན་ན་ཟོ་སྟིང་ན་ད་ང་ཕྱི་རྒྱལ་ལུ་ནང་སོང་པིན་ཡ་རེ། ང་ཨིང་ལན་ལ་སོང་སྟེ་ཏེ་ན་ཀོཊ་པེན་ཟེར་ར་སོང་སྟེ་ཚང་མ་ཏེ་ནེ་སྦྱངས་ཏེ་ཡ་ལེ། འདྲེས་འདི་ནང་ཤ་ང་དང་པོ་འགྲོ་ས་མ་རག་ལ་རག་ས་ན། ག་ས། 92 ན་སོང་པིན་ཡ་རེ། ག་ས་ལེ། ཏེ་ཨིན་ན་ཟོ་ང་རང་འདོད་པ་ཅོས་ཏེ་པྲེག་ཊིས་ཅོས་ཏེ་ཅོས་ཏེ་ཏེ་ནེ་ང་རང་རང་ཅོད་པིན་ཡ་ལེ། ང་ཏང་གོས་ལག་ཟེར་ཌྲེས་གུན་ལེ་མང་ཆེ་ང་ཏེ་ན་ཨ་མ་སློབ་དཔོན་འཇིགས་མེད་ཡ་ལེ། ག་ས། ཏེ་ནེ་ཤརཊ་ཊྲའུ་ཟར་ཟེར་མཁན་གུན་ཏེ་ཟ་ན་ཇམ་མུ་སི་ལ་ཆ་ཟ་ནེ། ཏེ་ནེ་ཚེམ་པོ་པ་མཁས་པ་ཞིག་ན་ཉམ་པོ་འབྲེལ་ལུས་ཡ་ཞུ། ག་ས། ད་ང་ཏང་ཅི་ཚང་མ་ང་ཏང་ཅོ་མཁན་མི་ཁྲིག་ཅིག་ཡོང་མ་ནོག་པ། མ་ལ་པ་ཟུག་ཅིག་སྟན་ཏེ་མ་ནེ། ག་ས་ལེ། ཏེ་ཀ་ན་ང་བོ་ཏེ་ཇམ་མུ་ཨ་ཏེ་ཚེམ་པོ་པ་མཁས་པ་ན་ཉམ་པོ་མཛའ་བོ་སོང་ཉེ་མོ་སོང་སྟེ་ཏེ་ཀ་ན་སི་ལིན་སི་ལིན་ཅིག་དང་ཏེ་ནེ་ཨིན་ན་འགྲིག་ཙམ་ཅིག་མཐར་སྐྱེལ་སོང་ཡ། ག་ས་ག་ས་ལེ། ཏེ་ནེ་ད་མདང་དེ་རིང་ང་ཏང་ཏེ་ནེ་དེང་སང་སྐོར་ལ་ཞུ་ན་ཏེ་ནེ་ང་ཏང་ཆས་གོས་ནང་འོང་ལེ་ཞུ། ད་དམིགས་བསལ་ཅོས་ཏེ་ཏེ་ནེ་ང་ཏང་བུ་མོའི་ཆས་གོས་པའི་ནང་ཁུ་བ་ཏེ་ནེ་ང་ཏང་འགྱུར་བ་འདྲ་མི་འདྲ་གཟིགས་འདུག་འོང་ལེ་ཞུ། ད་ཏེ་བོའི་ཐོག་པའི་ཀ་ཉེ་རང་ག་ཟུག་ཞིག་མོལ་ལེན་ག་ས་ལེ། ད་ཧུན་མེ་ང་ཏང་གོས་གུན་ལ་ལྟས་ཏེ་ཁྱོང་ན་ཉེ་རང་ཨིན་ན་ཟོ་གོས་ཅི་ཚང་མའི་ནང་ཆས་གོས་ཚང་མའི་ནང་རང་རང་ཀ་རེག་ཊར་ཅིག་ཡོང་ནོག་ག་ལེ། ག་ས། ཏེ་བོ་ང་ཏང་ལྟས་ཏེ་ཁྱོང་ན་ལགས་སོ་ཏེ་ཌྲེས་གུན་མ་ཌི་ཛའིན་རྡེ་མོ་ཨིན་ཅེས་འདུག་ཡ། མ་ཏེ་ཟ་ནེ་ཧུན་མེ་དུས་ལ་ང་ཏང་རྐྱང་ལག་པ་ན་ཅོ་ཅེས་པེ་ཅེས་ཏེ་གོས་ཟེར་ན་ཕི་ནི་ཤིང་ཡོང་མི་རུག་ཡ་ལེ། འོ་ལེ། ཕི་ནི་ཤིང་མེད་ཅེས་མ་ནེ་ང་ཏང་བདེན་པའི་ཕན་ཅེས་པོ་ཡོང་འདུག་ཡ་ཅོ། ད་བུ་མོ་ནི་གོས་ཟེར་ན་ཁ་དོག་པོ་ཕི་ཊིང་ཡོད་མཁན་ཡོག་པོ་ཚུལ་ཚུལ་ཅོ་ཅེས། ཏེ་ན་རྡེ་མོ་ཊའིཔ་ཅིག་ག་ཅོས་ཡོང་འདུག། ཏེ་ནེ་འགྲུལ་ཙ་ན་འི་ཟུར་ར་ལུན་རིང་མོ་བོར་ཅེས་ང་ཏང་འགྲུལ་ཙ་ན་ཀམ་ཕོར་ཊེ་བལ་ཡོང་ཅེས་རྡེ་མོ་ཆ་ཅེས་པེ་འདུག་ཡ་ལེ། མ་ད་ཅིག་ཅི་ཟེར་ཆོག་ད་བུ་མོ་ཁོ་རི་ག་མ་ན་འཕྲོད་ཅེས་ཌྲེས་པོ་འདུག་ག་ལེ། ཁ་དོག་ན་ཊའིཊ་ཡོག་པོ་ཚུལ་ཚུལ། འོ་ན་འོ་ན་ཤེས་ལེ། ཏེ་ནེ་ད་དག་ས་ཅི་ཚང་མ་ན་ཙིག་འགྱུར་བ་མ་ཧྲན་ཏེ་ཡོང་སུ་འདུག་ག་ལེ། མ་ན་ཏེ་བོ་མ་རྡེ་མོ་འདུག་ག་ལེ། རང་ཏེ་ཁྱོག་ཐོང་ན་ཅུང་ཚང་མ་ང་ཏང་གོས་ལག་གོན་ན་མཛད་འདུག། གོན་ན་མཛད་འདུག་ག་ས། ཏེ་མ་ན་ཡང་ནིའུས་རྡེ་མོ་ཞིག་ནོག་ག་ལེ། ཚང་མ་ཏེ་བོ་ལའིཀ་མཛད་ཅེས་པོ། མ་ཏེ་བོ་ཙིག་ཨོ་ཝར་སོང་སྟེ་འདུག་ག་ལེ། ང་ཏང་ཧུན་མེ་ཏེ་བོ་མ་ན་ལྗེད་དེ་ད་མི་འདྲ་མི་འདྲ་ཌི་ཛའིན་ཅོས་ཏེ་ད་ཏེ་ང་དག་ས་ལྟས་ཏེ་ཁྱོང་ན་མ་ནེ་གོས་སི་སུལ་བོ་མ་ནེ་འི་བུ་མོ་ཏེ་ན་མང་པོ་ཤེས་ས་མི་རུག་ག་ལེ། ཅི་ཚང་མའི་ནང་ད་རྒྱ་གར་རི་ཚུལ་ལ་ཟེར་ན་ཕྱི་རྒྱལ་ལི་ཚུལ་ལ་ཟེར་ན་ཏེ་ཚང་མ་ཏེ་ན་འདྲེས་ཏེ་འདུག་ག་ལེ། ཏེ་བོ་ང་ཏང་ད་ག་ཟུག་ཞིག་འདྲེས་ཅོ་མཁན་ཨིན་འགྲོ། ཡ་ཌི་ཛའི་ནར་ཅིག་ཨིན་འགྲོ་ཚེམ་པོ་བཏང་མཁན་ག་ཟུག་ཞིག་ཨིན་ནང་ཏེ་ན་ཙིག་ཅིག་ཐུགས་བསམ་སལ་དགོས་སོག་ག་ལེ། ཉིས་པ་མི་བོ་ནི་གང་རག་ལས་ཏེ་ནོག་ག་ལེ། འོ་ན་འོ་ན་ཤེས། ད་ཁོང་དང་དེ་ནི་ཕྲུ་གུ་ལ་ཡིན་ན་ཕི་ཊིང་མི་འགྲོ་དགོས་ས་མི་རུག་ག་ལེ། ད་ང་ཏང་ལགས་སེ་གོས་ཟེར་ན་ཕི་ཊིང་མ་ནེ་ཛ་རུ་རི་མ་ནོག་ག་ལེ། ཁོ་རང་གི་ལ་ག་ལུ་ཡོད་ཅེས་པོ་ང་ཏང་ཊེ་ཌི་ཤ་ནལ་ཌྲེས་ཨིན་ནོག། ད་ཕི་ཊིང་མོ་ང་ཏང་ཀོ་ཊ་ན་ཡོང་དགོས་ཤར་ཊ་ན་ཡོང་དགོས་ཏེ་ནེ་ན་ཏེ་ནེ་པར་ཕེག་ཤན་ཡོང་དགོས་ས། ད་ཏེ་བོ་སྟིང་ནེ་སྟིང་ཡང་ངའི་བསམ་པའི་ནང་མ་ན་སྟོར་མི་ཆ་ཧེ་བསམ་མཁན་ནི་འཇིགས་པ་འདུག་ཡ་ཅོ། ཅི་ཟེར་ན་དང་དེ་རིང་ཕྲུ་གུ་ལ་ཕི་ཊིང་དགོས། ཕི་ཊིང་བོ་ན་ཏེ་ནེ་གོས་སི་སི་ལིབས་གུན་ཏེ་གུན་ཏེ་ནེ་ཀ་མིས་ཙོགས་ལ་ཅོས་བཏང་ན་ཡང་པོ་ང་ཏང་ཡང་ཊེ་ཌི་ཤ་ནལ་བོ་སྟོང་མི་ཆ་ཧེ་བསམ་རག་ཅོ། ཀ་ས། ཀ་ས་ཤྐད་ལེ། ཏེ་ནེ་ད་ཨིན་ན་ཆས་གོས་སེམས་ཅེས་གུན་ནི་ནང་ཁོ་བ་ཏེ་ནེ་ང་ཏང་གཞོན་ནུ་སུ་ཞིག་ག་ང་ཏང་ཏེ་ནེ་འདོད་པ་ཡོད་དོང་ལེ་ཅོ། ཀ་ས། ད་ཏེ་བོའི་ནང་ཁོ་བ་ཏེ་ནེ་ང་ཏང་ཡང་སྐབས་ཀ་ཟུག་རིག་ཉེ་རང་གཟིགས་སུ་ཀ་ས་ལེ། ད་ཡིན་ན་སྐབས་ཡུ་ཅོས་ཏེ་ངས་ནི་ང་ཏང་ད་ཅི་ལ་ཞིག་ཅོ་ནང་ཡ་ལེ། ང་མ་ན་ཡིན་ན་ཕི་ཡ་སྐྱེས་ཏེ་མཚམས་ཁང་ཙོགས་ཤིག་ཅོ་ན་མ་ན་ལ་རྒྱལ་ལ་ཆ་ནོག་ཡ་ལེ། འོ་ན་འོ་ན། ཇེ་སེ་ངའི་ཡི་ལས་པོ་མ་ན་ང་ཆོས་ཙོགས་ལ་ཅོ་ཡ་ལེ། ཀ་ས། ཀི་པེ་ནེ་ཡོང་འདུག་བསམ་སེ་ཅོས་ཏེ་མ་ན་བདེ་མོ་ཚོར་རག་ཡ་ལེ། འོ་ན་འོ་ན། ཀར་བ་ཆ་ནང་ཡ་དེ་ན་ཟོ་ལ་ང་ལྡི་ལི་ལི་ཁོ་ར་ཆ་ནོག་ཡ་ན་ཟླ་གཉིས་གསུམ་ཅིག་འདུག་ན། ཞག་ 15 ཞིག་སྟིང་ན་ང་སུན་ཆ་ཤུ་རུ་ཆ་རག་ཡ་ལེ། ཀ་ས། དེ་སྟིང་ན་དེ་ནས་ང་ཏང་ཁོ་ལས་ཤེས་པ་སང་ཌི་ཛའི་ནར་ཞིག་ན་དེ་ན་ཀོན་ཊེཀ་བོར་ཏེ་ན་ལས་ཐིག་ཐག་རུལ་འདུག་ཡ་ལེ། སྐྱོད་ལེ། མ་ན་འཇིག་རྟེན་ནི་ཀ་ཇ་ག་ཇ་ཆ་ནང་། འོ་ན་འོ་ན། ལས་མི་ཐུབ་ཆོས་ཡོང་མི་རུག་ཡ་ལེ། ཀ་ས་སྐྱོད་ལེ། མར་དེའོ་དེ་མ་ཇ་བུ་རི་ན་མི་ཆོས་ཟེར་ཡ་ལེ། མ་ན་རང་འདོད་པ་ཡོད་དེ་ཆོས་ན་དེ་ནི་མ་ན་སུ་ཡང་དེའོ་དགག་སྐྱིད་ཡོང་ཆོས་མི་རུག་ཡ་ལེ། མ་ན་ཀ་ན་ཀ་རུ་ང་ཏང་སླེབས་ཆེས་འདུག་ལེ། ཀ་ས། མར་དེའོ་མ་ན་ཆོས་ཤིག་ཙོགས་ཤིག་བསམ་སེ་ཡ་ང་ཡི་ལས་པའི་ཟུག་སྐྱིད་པོ་རག་བསམ་སེ་ཆོས་ཆོས་པ་མ་ན་ཀ་ཟུག་ངས་བསམ་མ་དེ་ལེ། འོ་ན་འོ་ན། དེ་བོ་འདུག་ཡ་ཅི་མ་ན། ཀ་ས་ལེ། མ་ཏན་ཏན་མོལ་ལ་མཛད་དེ་ནས་ཡང་ངེ་རང་ཞལ་ཏ་ཅིག་མོལ་ལ་རག་པིན་ཀ་བོ་ཀ་ནས་དེ་ནས་ང་ཏང་ཀ་ཟུག་ང་ཏང་འདོད་པའི་གི་གདོང་ལེ་ཇུ། ཀ་ས། དེ་ནས་དེ་བོ་ང་ཏང་སྒྲུབ་བཅུག་ཅེས་པོ་མ་ཁག་ཅན་ཅིག་ནོག་ལེ། ད་ངེ་རང་ཐོག་པའི་ཀ་ཟུག་ཞིག་གི་ཞུན་ལེ། ཀ་ཟུག་ངེ་རང་དེ་ནས་ཡང་ཨ་ན་ཚན་པའི་ན་དེ་ནས་ངེ་རང་ཡང་འདོད་པ་ཡོད་པིན་ནོག་ལེ་ཇུ། ཆུང་ནས་ཕ་ལ། དེ་ནས་ཆུང་དུས་ནས་ཕ་ལ་དེ་ནས་ངེ་རང་ཡིན་ན་འདོད་པ་བོ་ཁེ་དེ་ན་ཡང་སྐྱེད་ལ་ཁྱོངས་ཏེ་ཡང་དེ་བོའི་ཀ་ནས་རྒྱབ་ན་ཀ་ཟུག་རུང་ཞིག་ལེ། ཀ་ས་ལེ། ཀ་ས། ད་ཡི་ཀ་འོ་དེ་འོ་ང་རང་དག་ས་ངས་ཡིན་ན་ཞུ་རི་མོ་ནང་དེ་ཚང་མ་སྣ་ཁ་ཅིག་ན་ང་ཨིན་ཊ་རེསཊ་ཡོད་པིན། ད་དེ་ནང་དེ་ནས་ཡིན་ན་ངས་བསམ་ཡ་ལེ་ཁོ་ང་ཏང་འཇིག་རྟེན་ནི་ན་མི་ཚུལ་གྱི་སྐྱེས་པ་ནས་ཕ་ལ་སུ་ཚང་མའི་ཀ་གོས་ལག་ཅིག་དགོས་ས་ན་ཡུ་འདུག་སྟངས་ཚེ་བིས་ནེས་ཞིག་མ་རེད་མ་ནོག་ཡ། ང་ཏང་འདོན་སྟངས་ཞིག་འདྲ་གོས་ལག་ཅིག་དེ་ནས་ནང་ཞིག་མ་སུ་ཡང་དགོས་ས་ནོག་ཡ། འོ་ན་འོ་ས་ལེ། སྐྱོད་པ་ཚང་མ་དེ་ང་ཏང་ཡིད་ཚིམ་པོ་ཞིག་ཉན་དགོས་ས་ཡ་ལེ། ཀ་ས་ལེ། མ་ན་མ་ཇ་བུ་རི་ན་མ་ཆོ། འོ་ན་འོ་ན། འདོད་པ་ཡོད་དེ་ཆོ་ན་དེ་ནས་མ་བདེ་མོ་ཆ་ཆེས་ཡིན་ནོག་ཡ། ད་ང་ད་དེ་ན་འདོད་པའི་བྱས་ཏེ་མ་ན་དག་སང་མ་ན་ང་ཀར་བ་ཆ་ན་ང་སུ་ན་རག་ཡ་ལེ། མ་དེ་ག་ན་ངས་ལས་ཆོས་ཆེ་ཤུ་རུ་ཆ་ཆེ། ཀ་ས། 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 ཀར་བ་ཆ་ནང་ལེ། ཀ་ས། བདེན་པ་རང་དེ་ནས་ངེ་རང་དག་ས་ཙམ་ཞིག་ངེ་རང་ཆུང་དུས་ཟིན་པ་ལ་ཀ་ས། ངེ་རང་ལག་ལེན་མཛད་ངེ་རང་རང་འདོད་པའི་ཀ་རང་ལེ་ཇུ། དེ་བོ་བདེན་པ་རང་གཞོན་ནུ་མ་མང་པོ་ཞིག་ག་དེ་ནས་ཡང་ཁོང་གི་ཀ་སྤོབས་པ་རག་ལེ་ཇུ། ད་ངེ་རང་ཐོག་པའི་ཀ་ཀ་ཟུག་ཞིག་མོལ་ལེན། ངེ་རང་ལོ་མ་མང་པོ་ཞིག་ནས་དེ་ནས་ཡིན་ན་ཕྱག་ལས་པའི་ན་ངེ་རང་བཞུགས་ཏེ་ནོག་ལེ་ཇུ། ཀ་ས། ད་ཨི་ཕྱག་ལས་པའི་སྐོར་ལ་ངེ་རང་ཀ་ཟུག་ཞིག་མོལ་ལེན། ཨི་ཕྱག་ལས་པོ་མཛད་ད་ཅིག་མཉམ་པོ་ཀ་ཟུག་སྤྲོ་བ་རིག་བྱུང་བ་རག། ཀ་ས། ཡ་དེ་ནས་ཡང་ཀ་ཟུག་ཀ་ཟུག་རིག་ནང་ཀོ་ཡ་ཡང་སྐབས་སེ་ཙོགས་རིག་འདུག། ཀ་ས་ལེ། ད་ཡིན་ན་གལ་ཏེ་ཡིན་ན་འོ་ཁོ་རང་ངི་ཅོས་དང་སྤིན་ན་མ་ན་བདེ་མོ་ཆ་ཆེས་སུ་ང་ཡི་ལས་པ་ཐ་ད་དེ་ཡ་ལེ། ཀ་ས། མ་རི་ནང་ཁམ་པའི་ན་ཙིག་ཀྲའི་སིས་ཡོང་ཆ་མ་ན། ཀ་ས། སྐྱོད་པ་སང་ང་ཏི་ལས་མ་ནོག་ཡི་ལས་པོ་ཅི་ལབ་སེང་སོང་ཁྱོད་རང་མ་ན་ཡི་ལས་པོ་ག་ལ་ཅོས་ཏེ་ནོག། སྐྱོད། ཡུ་མ་ཅོས་ཟེར་ཏེ་ང་གོར་མེན་མུ་ལ་ཟིམ་ཅོ་གོ་ས་ལེ། ངས་ 20 སཱལ་མུ་ལ་ཟིམ་ཅོས་སྤིན། དེ་ནས་ཡུ་སའིཌ་བའི་སའིཌ་ཅོ་ཅེས་མ་ན་ང་ཀོན་ཊི་ནིའུ་ཅོ་མ་ཉན་ན་ཅོ། ཀ་ས་ལེ། ཕ་མ་འོ་ལ་མ་འགྲིག་ཀན་བི་ཅོས་ཏེ། ཀ་ས། དེ་འོ་ཙེག་ཞིག་གི་ངས་བསམ་པས་ན་ད་ཁོང་ཧུན་མེ་མི་སོང་པ་སང་དང་དེ་ནི་བསམ་པ་བཏང་མ་ཉན་ན་འོ། མ་རི་ང་རང་ཕྱོགས་ན་མ་ཡི་ལས་པོ་མ་ཕུད་མི་འདྲ་ལེ། ཀ་ས། དག་ས་ང་རི་ཊ་ཡར་སོང་སྟེ་ལོ་གཉིས་ཤིག་ཐལ་ཆ་ཅིག་ཡ་ལེ། ཀ་ས། དག་ས་ཡིན་ན་ལས་པོ་ད་ཅི་ནང་འགོར་དགོས་ཏེ་ཅོ་ལེ། ཀ་ས་ལེ། ཀ་ས། ཀ་ས། དེ་ནས་ཡང་ངེ་རང་མཐོང་གོམས་པའི་ཀ་ཟུག་ཞིག་མོལ་ལེན་ལེ། དག་ས་ང་ཏང་དེ་ནས་ཡང་ཡིན་ན་ཀོས་ལེན་མཁན་གུན་ཁེ་ཏེ་ནང་དག་ས་ང་ཏང་གཞོན་ནུ་མ་མང་པོ་རིག་ཡོང་འདུག་ཨ། ཡ་ང་ཏང་རྒན་རྒོན་ཙོགས་རིག་ཡོང་འདུག་ཨ། སྣ་ཀ་ཟུག་ཀ་ཟུག་རིག་ཡོང་འདུག། ཡང་ཀོས་པོ་ཀ་ཙམ་རིག་ཁྱེར་ར་མཛད་འདུག་ཁོང་ངི་ཀ་ས་ལེ། ད་ཀོས་དག་ས་མ་ནེ་འགྲོག་ཤེས་ཡིན་ན་ཨ་ཟུག་འདུག་ཡ་ལེ། སྐོབ་འདུག་ཡ་ལེ། ཅི་ཟེར་ན་ཚང་མས་ལག་ས་ཀོས་དགོས་འདུག། མར་འོ་དེ་ན་ཕ་རག་ཡོང་འདུག་ཡ་ལེ། དང་དེ་རིང་གཞོན་ནུ་མ་ཚང་མ་ཡ་གཞོན་ནུ་ཚང་མས་ཀོས་ཕི་ཊིང་ན་དགོས་འདུག་ཡ་ལེ། ཕི་ཊིང་ངོ་མར་ང་ཏི་ཆ་མ་ནོག་ཡ་ལེ། ད་ང་ཏང་ཡི་ཕུ་ཐུང་ཐུད་ཟེར་ང་ཏང་ཆུད་པུ་ཟེར་སྣ་ཁ་ཅིག་ཡོང་ནོག་པ་ལེ། དེ་ཚང་མ་ཧུན་མེ་དེ་འོ་ཁོང་པ་ས་ནེ་བ་མི་རུག་ཡ་ལེ། ཀ་ས། ཡི་ལ་ག་ལུ་བའི་ཚོར་ཏེ་དེ་བས་ན་ཙེག་ཞིག་ཕ་རག་ཆ་རུ་ཡོང་ཅེས་ཡི་བིས་ནེས་མ་རྒྱལ་ལ་འདུག་ཡ་ལེ། ཀ་ས། ད་རྒན་རྒོན་ཅིག་སྐྱོད་ད་ན་ཁོང་དེ་ན་ཧུན་མེ་དེ་འོ་མེ་ནེ་བདེ་མོ་ཚོར་ར་མི་རུག་ཡ་ལེ། ང་ཏང་ཡི་འུ་ཅོ་ཁན་ཅོ་ན་དེ་འོ་ཁོང་འདྲི་ཡ་མི་རུག་ཡ་ལེ། ཀ་ས། དེ་བདེན་པའི་ནང་མ་འགྲིག་ན་འགྲིག་གི་ནོག་བསམ་མ་རག་ཡ་ལེ། ཀ་ས་ལེ། དེ་ན་སོ་ལ་ཁྱོག་ཐོང་ན་ཅིག་ངུན་ཡང་ཐུགས་བསམ་ཞིག་ད་སལ་ཏེ་ཊེ་ཌི་ཤ་ནལ་ཌྲེས་པོ་ཡང་སོ་སེ་གི་ནོག་ཧ་ལེ། ལེ་ཊེསཊ་ཨ་ཟུག་པེ་ན་ང་ཏང་ཀོཊ་པ་ཊ་ལུན་ཇེ་ཀེཊ་མ་ན་ཀ་ཟུག་ཕི་ཊིང་ཡང་གོན་ཀ་ཟུག་གོན་དེ་འགྲིག་གི་ནོག་ཧ་ལེ། མ་ན་ཨི་ཌྲེས་པེ་ན་ཅིག་ཐུགས་བསམ་སལ་ཏེ་ནམ་ན། དེ་ནས་དེ་བདེ་མོ་ནོག་བསམ་མ་རག། ཀ་ས། ང་ཞ་ཨི་ལས་པོ་བིས་ནེས་སི་ཙོགས་ཤིག་གྱུར་པ་སང་། དེ་ནས་ང་ཡ་ཟ་བར་དས་ཏི་ཅོ་དགོས་ཟུག་ཡ། འོ་ན་འོ་ན། ད་ཅི་ཅི་ང་ཨི་རིགས་ཚང་མ་ཕི་ཊིང་དགོས་ས་ཨི་ཟུག་ཅོས་ཨ་ཟུག་ཅོས་ཟེར་ན། འོ་ན་མི་ཆོག་དེ་ནས་དེའོ་གལ་ཏེ་ཡོང་བ་མ་ནོག་ཨའོ་འགྲིག་གི་ནོག་ཟེར་ན་ཁོ་རང་མ་ཉན་ན་མ་ན་ཧེ་བསམ་མཁན་ཙོགས་ཡ་ལེ། ཀ་ས་འོ་ན། ཡུ་ཏྲ་ལ་ཡི་ཅོ་རུག་ཁོ་རང་མ་ཉན་ན་ཡིན་ཅེས་འདུག་བསམ་པ་སང་ཨའོ་ཟ་བར་དས་ཏི་ན་ཚ་རིན་ཅིག་དང་ཅོ་དགོས་ཟུག་ཡ་ལེ། འོ་ན་འོ་ན། ད་ཁོ་ཐད་པ་སང་ཅོ་དགོས་ཟེར། ཅོ་དགོས་ཟེར། ང་ཞེ་ཨིན་ཀམ་མེ་ཕི་ཡ་ལ་ཤི་ཤུ་རུ་ཅོས་པ་ནོག་པ། ཀ་ས་ལེ། དེའོ་ཙེ་པིག་ཤིག་ག་ཟུག་ཆ་རུག་ཡ་ལེ། ཀ་ས་ཀ་ས། དེ་ནི་ད་དེང་སང་དུས་ང་ཏང་དེ་ནི་དུས་སི་འགྱུར་བ་དང་མཉམ་པོ་དེ་ནི་ང་ཏང་ཆས་གོས་གུན་ནི་ནང་ཁོ་འགྱུར་བ་ལེབ་མིན་ཅིག་དང་ནོག་ལེ་ཇུ། ཀ་ས་ཇུ། ད་ང་ཏང་དེ་ན་ང་ཏི་ལ་དྭགས་སི་ཆས་གོས་པོ་མན་པ་དེ་ནི་ཡང་ཆས་གོས་ཀ་ཟུག་ཀ་ཟུག་རིང་ངེ་ར་ཚེ་མ་ཟ་ད་ཀ་ས། ད་ང་ཕྱི་རྒྱལ་ལ་ཊེ་ནིང་ཆ་ས་ན་ད་ང་ཏང་ཨི་ཁོ་རང་ཀོཊ་པེནཊ་དེ་ཚང་མེ་ན་སོང་པིན་ཡ་ཇུ། ང་ཏང་ཨི་བ་ཀི་ཡ་ཚང་མ་ད་ང་ཧ་ལ་ཤེས་ཟ་པིན་ཡ་ལེ། ཀ་ས། དེ་བོ་ང་ཨང་རེས་པ་ཨ་མ་ལེ་ཞིག་ཐུག་ཡ་ཇུ། ཀ་ས། དེ་ནས་དེ་ཨ་མ་ལེ་བའི་གོ་མ་སིག་མོ་ལ་ཁོང་སྤོན་སར་ཅོས་པིན་ཡ་ལེ། ཨོ་ལེ། དེ་ནས་ཁོ་རང་ཕི་ཡ་ཌྲེས་ཞིག་བཙེམས། ཁོའི་ཕྲུ་གུའི་ཕི་ཡ་ཌྲེས་བཙེམས། དེ་ནས་ང་ཀོཊ་ཅིག་བཙེམས་ཟ་ཡ་ལེ། དེ་ནས་ཀོཊ་ང་ཉན་མེད་ཟེར་པིན་ཡ་ལེ། དེ་ཅི་ཕི་ཡ་ཉན་མེད་ཟེར། ཀོཊ་བོ་ཙིག་ཀམ་པི་ལི་ཀེ་ཊེཌ་ནོག་ཙིག་དཀགས་པོ་ནོག། ཡིན་ན་མ་ན་ཨིན་ཇི་ནི་ཡ་རིང་ལ་སོགས་ནོག་ཟེར་ཞུ་ན་མ་དཀགས་པོ་འདུག་ཟེར་ན་ཡག་པོ་དེ་ནི་ཁོའི་ཐུགས་བསམ་སལ་ཏོག་ཡ་ལེ། ཡུ་ཨ་ཚང་མ་ན་འགྲིག་འདུག་ཡི་ཕི་ཡ་ངས་ཡ་ཏོ་ཅོན་བསམ་སྟེ་དེ་ནི་ཁོང་ང་སྤོན་སར་ཟེར་ཡ་ལེ། གཞན་ང་ཏང་ཆ་མ་ན་ཉན་ཅེས་མི་རུག་ཡ་ལེ། དེ་ནི་ཁོང་འོ་དེ་ཀོཊ་པེན་ན་ཁོང་ད་ཨ་སི་ཡུལ་ལེ་ཌྲེས་པོ་ཁོ་རང་ནོག་པ་སུཊ་ཀུན། ཀོཊ་པེན་ཟེར་ཁན་དེ་ན་ཨོ་བར་ཀོཊ་དེ་ཚང་མ། དེ་བས་ན་ང་ཨིང་ལན་ལ་ང་སློབ་སྦྱོང་ཐོབ་པས། ཀ་ས་ལེ། ཀ་ས་ལེ། དེ་ནི་ད་ང་ཏང་གཞོན་ནུ་ཞིག་ཀའོ་ཁེ་ཏེ་ན་ང་ཏི་ཆས་གོས་བཙེམ་ཅེས་ཟེར་ན་དེ་ནི་ཁོང་ཡང་འདོད་པ་བོར་ར་ཟ་ད་ནང་ལེ་ཅུ། ད་དགེ་རྒན་ཀ་ཟུག་ཀ་ཟུག་ཤ་ཁོང་ཡང་བསྟེན་ཉན་ཅེས་ཟེར་ནོག་ཉེ་རང་ཐོག་པའི་ཀ་ཟུག་ཞིག་མོལ་ཡིན། ཀ་ཟུག་ཀ་ཟུག་ཞིག་ཡང་ཉེ་རང་སྦྱང་ཉན་ཅེས་ཟེར་ནོག་ང་ཏང་ཡིན་ན་ཆས་གོས་བཙེམ་ཅེས་པོ་ཀ་ཟུག་ཞིག་མོལ་ཡིན། ད་ཨི་བཙེམ་ཅེས་སི་ཐོག་པ་ཅིག་པ་ད་ཁོ་མ་ན་ཏན་ཏན་ཁོ་ཨིན་ཊྲེསཊ་ཡོང་དགོས་ཟེར། འོ་ན་ཞིག་གི་ང་ད་ཀ་མ་ཡིག་མ་ནེ་མི་རག་ང་མ་ཇ་བུར་ཡིན་ན་ཨི་ལ་སོན་ཟེར་ན་མ་ལོབ་ས་མི་རུག་ཡ་ལེ། ངས་དག་ས་92ཡོད་ལེ་ངའི་སི་ཊུ་ཌེན་ཊ། མ་རེ་དཀགས་པོ་ཏེ་འདུག་ལེ་ང་ཏང་ངའི་སློབ་ཕྲུག་ལེ། དཀགས་པོ་ཏེ་འདུག་སྣ་ཅིག་ཅིག་ལོ་ན་ཉ་པོ་ཡ་ལེ། ཏེ་ཀ་ན་ད་འགྲིག་ཅེས་ཟ་ཁ་ལ་ཡིན་ན་པེ་ནེ་ཡོག་བསམ་ཟེར་ན་སོང་སྟངས་འདུག་ཡ་ལེ། ད་ཨི་ཀ་ན་སྤེ་ཅོ་ན་ངས་ཀོ་ཤེ་བན་ཅིག་པེ་ནེ་ནེ་ན་ན་ཁོ་ཕེ་ཏེ་ཕེ་ཅིག་མེན་ཐོབ་མ་ནོག་ཡ་ལེ། མ་ཐོབ་པ་སང་ཅ་པོ་ང་ཅ་མི་ཐོབ་བསམ་ཁན་ཚོ་ཡོང་ཏིག་འདུག་ཡ་ལེ། གལ་ཏེ་རོབ་ལྷབ་ན། ལོ་བན་ཅིག་ཕི་ཡ་འདུག་ཟེར་ལེ། ཏེན་ཏེ་ཀ་ན་ཁོའི་བིޒ་ནེས་པོ་འགྲུལ་ཆ་ཟེར་ནོག། ད་སྣ་རེ་རེ་ལོ་བ་ན་ཡ་པོ་མ་ན་ཨལ་མོསྚ་ཚང་མས་ཏེ་ན་ཅོན་ཆ་རུག་ག་ལེ། སོང་སྟངས་འདུག་ག་ལེ་ཞུ། རོབ་མ་ལོ་བ། ཏེའོ་མ་ལབ་འདོད་པ་ཏེ་སྐྱོད་ན་མ་ན་ཡིན་ན་སྐོ་བང་རྒྱལ་ལ་འདུག་མ་ན་སུའི་ལབ་ཡིན་ཙམ་ནང་མ་ལས་བདེ་མོ་འདུག་ག་ལེ། མ་ན་འཇིག་རྟེན་ནི་ཀ་ཁག་ཅིག་ན་ཆ་ན་ང་ཏང་ལས་ཐོབ་འདུག་ལ། ད་ཀོ་ཤིག་གཅིག་པོ་ཉན་ཏེ་བིང་སེ་སོང་སྟངས་ན། ད་ཡོད་མ་ན་འུ་ཞིག་ཕྱི་རྒྱལ་ཅེ་ཆ་ན་ཁོང་ང་ཏི་ཀོས་ཏེ་ཅི་ཅོ་ལ། ཅི་ཅོ་ལ། སུ་རི་ཡང་སྤར་གོས་ན་མ་ནི་ཀོཊ་པེན་ཚང་མ་ཤེས་ན་ཁོ་མི་རྒོ་ཤེས་འདུག་མི་རུག་པ། འོ་ན་འོ་ན་ཤེས། ཡ་ས་ང་ལྡི་ལི་ཡ་བན་ཅིག་འདུག་སྤེ་ང་མ་ན་མ་བཟོ་དེ་ལ་ཡང་། དེ་ག་ན་ངས་མ་ནི་ཀོས་ལ་འོ་ལ་ཙེ་མ་ནི་ཡ་པོ་དེ་ཅིག་ན་ཅི་ཡ་ལོན་ཟེར་སྟིང་ན་ང་ཊའིམ་མ་ཐོབ་ཡ་ལ། དེ་ནི་འཁོར་ཅེས་པང་སྐྱིད་པོ་ཡོང་རག་ཨིན་ཝེསཊ་མེན་པོ་ང་ཏང་ན་བདེ་མོ་ཡོང་རག་ལ་རང་མི་ན་ཅོས་ཏེ་ཨ་ག་དེ་ཡོད་ཀན་མོ་རོག་ཚར་མ་ཅོ་ཨ། དེ་ན་འོ་ང་ཏང་ཨིན་ཝེསཊ་ཅོས་ཏེ་འཁོར་ན་དེ་འཁོར་ཅེས་རང་མ་ས་སྐྱིད་པོ་ཡོང་རག་ལ། ཀ་ས་ལེ། དེ་ནས་ཀ་ཟུག་ཀ་ལེ་དག་ས་མོལ་ལ་རག་པིན་པ་ཉེ་རང་དེ་ནས་སློབ་ཕྲུག་90ཡོད་དང་ལེ། 92ཞིག་ལེ། 92ཀ་ས་ལེ། ཀ་ས་ལེ། ད་92ཟེར་ན་ཀོ་དེ་ནས་ང་ཏང་ཡང་མཐར་སྐྱེལ་མཛད་མཁན་ཀ་ཟུག་ཀ་ཟུག་ཡོད་དག་ས་ཁོང་ཡང་ཅི་ཆ་ལ་མཛད་ཀ་ས་ལེ། ཁོང་ཚང་མས་དེ་ན་ཚེམ་པོ་བཏང་རོགས་ཁ་ཅིག་ཁ་ཅིག་ཧ་ཊི་བཏང་སོད་ཁ་ཅིག་ཡང་རྒྱལ་ལང་ཡོད་དེ་ལེ། མ་ར་རོབ་ལྷབ་མཁན་ཅིག་མ་ན་མང་ཟེར་ལེ། ཀ་ས། མ་ལབ་ན་ཚེར་འདུག་ག་ལེ་ཙིག་དཀགས་པོ་ཚོར་ར་པིན་ན་ཡ་ཙེ་པིག་པེ་ནེ་ཡོང་ཅེས་པོ་ཐོང་ཡ་པོ་སོང་སྟངས་འདུག་ག་ལེ། འོ་ན་འོ་ན་འོ་ན། དེ་བོ་ཙིག་དཀགས་པོ་འདུག་ག་ལེ། དེ་ནས་དེ་ནང་ནས་མཐར་སྐྱེལ་ཟེར་ནང་ཅི་ཟེར་ནང་ད་མང་པོ་མ་ན་ད་ཡང་བུ་མོ་མང་ཆེ་ཡོང་འདུག་ག་ལེ། བུ་ཚ་ཉུང་ཡོང་འདུག་ག་ལེ། བུ་ཚ་ཁམས་པ་ལ་ཁོང་ཀོན་ཊི་ནིའུ་ཅོ་ནོག་ཡ་ལེ། མ་ར་བིང་སྟེ་ཅོ་ཁན་དེ་ན་10་15ཞིག་ཙོགས་ཤིག་ཧ་ཊི་བ་ཊི་འདུག་སྟེ་དེ། ཀ་ས་ཀ་ས་ལེ། ཀ་ཟུག་དེ་ནས་ཉེ་རང་དག་ས་ང་ཏང་ཤེས་རིག་དང་འབྲེལ་ཏེ་དེ་ནས་ཆས་གོས་ཉེ་རང་རྩེ་མ་མཛད་ད་ལོང་ལེ་ཇུ། ཀ་ས། ད་ང་ཏང་ལ་དྭགས་པ་ཞིག་ཡིན་པ་ནས་ཕར་ལ་ང་ཏང་དེ་ནས་ཡིན་ན་ཆས་གོས་པོ་ང་ཏང་དུས་སྟོན་དགའ་སྟོན་མན་པ་དེ་ནས་ཞག་དུས་མི་ཚེ་ནང་ཁུ་བ་བཀོལ་ཅེས་པོ་ང་ཏང་ཁག་ཅན་ཡིན་ནོག་ལེ་ཇུ། ཀ་ཟུག་ཞིག་མོལ་ལེན་དེ་ནས་ཡང་ང་ཏང་ད་ཞུ་ལོ་ད་མ་བདེ་མོ་མོལ་ལ་མཛད་ཅེས་ལ་ང་ཏང་ཆས་གོས་ཤིག་ཡིན་པ་ན་ཕར་ལ་ང་ཏང་ཆ་ས་ན་ཨི་ཝེསི་ཊརན་ཌྲེས་གུན་ང་ཏང་ལ་དྭགས་སི་ཊའིབ་བི་བོ་ཌི་སི་ཊྲག་ཅར་རུ་ལ་ཨིན་ཏེ་ཡང་མི་རུག་ག་ལེ། ཀ་ས་ལེ། རིང་མོ་ན་ཁྲིག་ཡོང་དགོས་ཤེས་ས་ལ། འོ་ན་འོ་ན་འོ་ན་འོ་ན། ད་ང་ཏང་ན་ཀོས་ལག་པོ་མ་ན་ཀ་ཟུག་ཞིག་གོན་ནང་རྡེ་མིག་མཐོང་མི་རུག། མ་ལབ་ང་ཏང་ཨ་ཟོ་ཉེ་རང་པར་ཊི་ཞིག་ན་སྐྱོད་ན་སུའི་མ་ན་སུཊ་གོན་ཏེ་མི་འདྲ་ཊའི་བཏང་སོ་ཡ་འགྲོ། ཁོ་རང་མི་འདྲ་མཐོང་མི་རུག་ཤུ་ཤུ་ཅིག་ལེ། ད་ང་ཏང་ར་མ་ཧིང་པེ་ཀ་ཟུག་ཞིག་གོན་ཐོན་ན་མ་རྡེ་མོ་ཡིད་ཚིམས་པོ་མཐོང་འདུག་མ། དེ་བོ་དག་ས་གོན་ཡོག་འདུག་ཡ་ལེ། ཚང་མའི་ནམ་ས་མ་རྡེ་མོ་འདུག་ལ་མ་ལེ། ཀ་ས་ལེ། མ་ཏན་ཏན་མོལ་ལ་མཛད་ས་ཐུགས་རྗེ་ཆེ། ཀ་བསོད་ནམས་རིན་ཆེན་ལེ། དེ་ནས་དེ་རིང་ལ་དྭགས་སི་ན་མི་ཚེ་ཡི་སྒྲིག་རིམ་མི་ན་སྐྱོད་དེ་ཉེ་རང་དེ་ནས་ཕྱག་ལས་དང་འབྲེལ་ཏེ་མ་ཞིབ་གསལ་མོལ་ལ་མཛད། དེ་རིང་སྒྲིག་རིམ་མི་ན་དུས་རིན་ཆེན་སལ་ཏེ་སྐྱོད་ཅེས་པ་ནི་ཐུགས་རྗེ་ཆེ་ཞུ་ཡིན། ཐུགས་རྗེ་ཆེ་ཞུ།